ຫຍັງພີ່ນ້ອງ. ຫຼັກໆນີ້ຕູ້ຄຳກໍຊິຈຳບ່າວໂບ້ກັບບ່າວເຕີຍ ເພາະວ່າບ່າວເຕີຍພົນເນ່ຍ ເຄີຍຊວນເນາະ ເຄີຍຊວນຕູ້ຄຳເນ່ຍເຂົ້າໄປຫາ ພີ່ນ້ອງເອີຍເນາະ ເຂົ້າໄປຫາທັງບ່າວນ້ອຍນີ້ແຫຼະ ບ່າວນ້ອຍປາກເຊນີ້ແຫຼະເນາະ ແລ້ວກໍບ່າວໂບ້ ບ່າວໂບ້ນີ້ລາວບໍ່ເວົ້າເຖິງບ່ອຍເນາະ. ທາງອ້າຍເຕີຍພົນເພິ່ນກໍວ່າ ກຸ່ມເພິ່ນກໍດີເນາະ ເພິ່ນກໍໄດ້ເຮັດເພງໄປເຕັ້ນ MV ນຳນີ້ແຫຼະ. ທາງຕູ້ຄຳກໍຍັງບໍ່ໄດ້ຕັດສິນໃຈເຂົ້າໄປຫາ ພີ່ນ້ອງເອີຍເນາະ. ເພາະວ່າຕູ້ຄຳກໍບໍ່ຄ່ອຍມີເວລາຊ່ວງນັ້ນ ພີ່ນ້ອງເອີຍເນາະ ເຮັດວຽກແຕ່ງານ. ແຕ່ວ່າຕູ້ຄຳພໍຮູ້ ແຕ່ໜຶ່ງໃນທີມງານຂອງເພິ່ນນະ ຕູ້ຄຳຮູ້ຈັກ ພີ່ນ້ອງເອີຍເນາະ ຄືບ່າວເຕີຍພົນ. ບ່າວເຕີຍພົນເນ່ຍເຄີຍມາຫາຕູ້ຄຳ ແລະ ເຄີຍອອກຊ່ອງຂອງຕູ້ຄຳ ແລ້ວກໍອອກຊ່ອງເພິ່ນນຳກັນຢູ່ເດ້ ພີ່ນ້ອງເອີຍເນາະ. ລາວກໍຊວນຂ້ອຍເນ່ຍເນາະ ຊວນຕູ້ຄຳເນ່ຍໄປຫຼິ້ນ ໄປຖ່າຍທຳກັບທີມງານເຂົາ ບ່າວໂບ້ ເຂົາ ບ່າວນ້ອຍຫຍັງນີ້ແຫຼະເນາະ. ແຕ່ຕູ້ຄຳກໍຍັງບໍ່ໄດ້ໄປ ຈົນມີເລື່ອງແດງ ຫຼືວ່າເປັນກະແສດຣາມາ ເຖິງຄຸກເຖິງຕະລາງ ຕິດຄຸກກັນເລີຍທີດຽວ ພີ່ນ້ອງເອີຍເນາະ. ເພາະວ່າ ກາບທັກທາຍສະບາຍດີ ແລະ ສະຫວັດດີ FC ໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຊິເປັນພີ່ນ້ອງຝັ່ງໄທຝັ່ງລາວ ຫຼື ຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກເດີ ພີ່ນ້ອງເອີຍເນາະ. ມາເຈີມາພໍ້ຕູ້ຄຳມື້ນີ້ ພີ່ນ້ອງເອີຍເນາະ ຢູ່ຫ້ອງຄືເກົ່າເນາະ. ມື້ນີ້ມີເລື່ອງລາວມານຳສະເໜີ ຫຼືວ່າມາເວົ້າມາຄຸຍກັນເນາະ ແລ້ວກໍຖືວ່າມາອອກຄວາມຄິດເຫັນເນາະ ຫຼືວ່າອອກມາເຕືອນໄພເນາະ ສຳລັບຜູ້ທີ່ຄິດບໍ່ດີເນາະ ຫຼືວ່າຜູ້ທີ່ເຫັນຄວາມໂລບ ເກີດກິເລດຕັນຫາ ຂ້າໄດ້ແມ້ກະທັ່ງພີ່ນ້ອງ ຂາຍໄດ້ແມ້ກະທັ່ງເພື່ອນ ຟ້ອງໄດ້ແມ້ກະທັ່ງນາຍເນາະ ພີ່ນ້ອງເນາະ ກໍວ່າກັນໄປ ພີ່ນ້ອງເອີຍເນາະ. ຄືກ່ອນຊິເຂົ້າເລື່ອງລາວ ພີ່ນ້ອງເອີຍເນາະ ຕູ້ຄຳກໍຝາກເຖິງ FC ນ້ອງມະນາວເດີເນາະ. ມີ FC ເນາະ FC ຂອງນ້ອງມະນາວ ຫຼືວ່າ FC ອັງກິດມານີທີ່ຕິດຕາມຢູ່ເນ່ຍ ເພິ່ນວ່າຢາກໃຫ້ໄປຫາຜົວນ້ອງມະນາວ ຫຼືວ່າອ້າຍເກດມະນີເນາະ. ໃນຄອມເມັນກໍມີຄອມເມັນໜຶ່ງທີ່ຕູ້ຄຳລົງຄລິບໄປເນາະ ແຕ່ວ່າສ່ວນທີ່ແຊັດມາຫາຕູ້ຄຳນີ້ກໍມີເນາະ ແຕ່ຕູ້ຄຳກໍຍັງບໍ່ໄດ້ຄຸຍກັບອ້າຍເກດມະນີວ່າລາວຢຸດງານມື້ໃດ ລາວວ່າງມື້ໃດເນາະ. ດຽວຕູ້ຄຳຈະປະສານຄຸຍກັບອ້າຍເກດມະນີ ດຽວຈະໄປຫາໄປຊົມໄປເບິ່ງການເປັນຢູ່ເຮັດງານເພິ່ນເດີ ພີ່ນ້ອງເອີຍເນາະ. ເອົາ ກໍຝາກໄວ້ສ່ຳນີ້ກ່ອນເນາະ ເປັນຈັ່ງໃດດຽວຕູ້ຄຳຈະລົງໃຫ້ເບິ່ງເນາະ ຖ້າວ່າຕູ້ຄຳໄດ້ໄປເນາະ ພີ່ນ້ອງເອີຍ. ເອົາ ເຂົ້າເລື່ອງເຂົ້າລາວເລີຍບາດນີ້ເນາະ ປະເດັນທີ່ຕູ້ຄຳໄດ້ເບິ່ງເນາະ ແລ້ວກະໄດ້ເຫັນຫຼາຍເນາະ ຫຼາຍມື້ແລ້ວລະ ກ່ອນທີ່ຕູ້ຄຳຈະອອກມາສະແດງຄວາມຄິດເຫັນເນ່ຍ ພີ່ນ້ອງເອີຍເນາະ ຄືເລື່ອງລາວເນ່ຍເປັນຢູທູບເບີເນາະ ກຸ່ມຢູທູບເບີ ແລ້ວກະເປັນຄົນລາວຄືກັນ ແຖມອີກຢ່າງຍັງເປັນເພື່ອນກັນ ເປັນຄົນບ້ານດຽວກັນ ປະເທດດຽວກັນເນາະ ພີ່ນ້ອງເນາະ ຮັກແພງແບ່ງປັນກັນ ພີ່ນ້ອງເອີຍເນາະ. ຕາມທີ່ຕູ້ຄຳໄດ້ເບິ່ງຄລິບເນາະ ໄດ້ຊົມ ໄດ້ນັ່ງເບິ່ງ ແລະ ວິເຄາະພິຈາລະນາເບິ່ງ ໂອ້ ພີ່ນ້ອງເອີຍເນາະ ບາງຄົນເນາະ ບາງຄົນທີ່ວ່າເຮັດຢູທູບເນາະ ທີ່ເພິ່ນເຄີຍມີປະສົບການກ່ອນແລ້ວ ເພິ່ນເຮັດເປັນທຸກສິ່ງທຸກຢ່າງເນາະ ບໍ່ວ່າຊິເປັນເອັກເຊັນ ຢືນຢັນຕົວຕົນ ຫຼືວ່າຊິລໍກອກໃບປອກໃບພິນອີ່ຫຍັງ ເພິ່ນເຮັດເປັນໝົດແຫຼະເນາະ. ແຕ່ທັງນີ້ທັງນັ້ນ ຄືຕູ້ຄຳເນ່ຍຍັງບໍ່ເປັນຫັ້ນນະ ພີ່ນ້ອງ ໄປຫາເພິ່ນ ໃຫ້ເພິ່ນເຮັດໃຫ້ ເພິ່ນກະເອົາເບິດທຸກສິ່ງທຸກຢ່າງເນາະ ຕາມທີ່ວ່າເຮົາໄດ້ເບິ່ງຄລິບຫັ້ນນະ. ແຕ່ກະເປັນການຫາລາຍໄດ້ ສ້າງລາຍໄດ້ຂອງເພິ່ນເນາະ ກໍບໍ່ໄດ້ວ່າດອກ ພີ່ນ້ອງເອີຍ. ແຕ່ວ່າມັນໃນມຸມມອງຂອງບາງຄົນ ຫຼືວ່າກຸ່ມໝູ່ເພື່ອນກັນເນ່ຍ ມັນກະເກີນໄປບໍ່ ຫຼືວ່າອີ່ຫຍັງເນາະ ເພາະວ່າມັນກໍເປັນໝູ່ເພື່ອນກັນເນາະ ເປັນຄົນຮູ້ຈັກກັນ ເພື່ອນກັນນີ້ແຫຼະ ພີ່ນ້ອງເອີຍເນາະ. ເຮັດຮູບໜ້າປົກນີ້ ພີ່ນ້ອງ ເຮັດແຄ່ນີ້ກໍເອົາຮູບລະ 20 ບາດເນາະ. ໂອ້ ນີ້ ພີ່ນ້ອງເອີຍເນາະ ສະເພາະເພິ່ນຈັ່ງມີເງິນມີຄຳ. ເອົາ ແຕ່ອັນນີ້ກໍເປັນເລື່ອງສ່ວນຕົວຂອງເພິ່ນ ກໍເປັນແບບວ່າແລ້ວແຕ່ເພິ່ນເນາະ ເພິ່ນອາດຈະເອົາຄວາມສາມາດນີ້ຫາ ເງິນຫາຄຳສ້າງລາຍໄດ້ຂອງເພິ່ນເນາະ ກໍບໍ່ວ່າ ແຕ່ວ່າຕູ້ຄຳເວົ້າຕາມຂໍ້ມູນ ຕາມທີ່ເຮົາໄດ້ເບິ່ງພີ່ນ້ອງເອີຍເນາະ ແລ້ວກະອອກມາເຕືອນໄພ ຫຼືວ່າອອກມາສະແດງຄວາມຄິດເຫັນວ່າ ຕູ້ຄຳນີ້ກະເປັນແບບນີ້ເນາະ ກະໃຫ້ເພິ່ນ ໝູ່ເພື່ອນ ຫຼືວ່າຄົນຮູ້ຈັກເຮັດໃຫ້ຄືກັນເນາະ ຊຶ່ງຢູທູບເບີໃນບ້ານໂຄກເນີ້ຍ ກໍຕ້ອງໄປຫາລາວພີ່ນ້ອງເອີຍເນາະ ຕ້ອງໄປຫາບ່າວລາວ ຕູ້ຄຳຂໍອະນຸຍາດເອີ່ຍຊື່ເລີຍເນາະ ເພາະວ່າລາວກະເປັນຄົນດີ ເປັນຄົນດີ ຮູ້ຈັກກັນ ເຊິ່ງບ່າວລາວ ລາວຊິບອກວ່າ ແລ້ວແຕ່ຈະໃຫ້ ເໝືອນແບບວ່າ ເໝືອນພະ ເໝືອນເວົ້າຄືພະ ກໍແລ້ວແຕ່ຈະສັດທາ ຖ້າຄິດວ່າເຫັນຄວາມດີ ເຫັນຄວາມຕັ້ງໃຈທີ່ເຮັດໃຫ້ເນີ້ຍ ກໍແລ້ວແຕ່ເນາະ ນີ້ຄືຕູ້ຄຳເວົ້າໃນມຸມມອງຂອງບ່າວລາວເນາະ ເພາະວ່າຊ່ອງຂອງຕູ້ຄຳເນີ້ຍ ບ່າວລາວກໍເປັນຄົນເຮັດໃຫ້ ບ່າວລາວບ້ານຫົວຍາງຫັ້ນແຫຼະພີ່ນ້ອງເອີຍເນາະ ຫຼາຍຄົນກໍຄືຊິຮູ້ ເຊິ່ງບ່າວລາວເນີ້ຍ ລາວກໍດີພີ່ນ້ອງ ດີ ເພາະວ່າລາວບໍ່ໄດ້ຮຽກຮ້ອງວ່າເອົາເທົ່ານັ້ນເທົ່ານີ້ເດີ ແລ້ວແຕ່ເຈົ້າຈະໃຫ້ ແຕ່ວ່າມັນມີຢູທູບເບີທີ່ເຮັດກັບລາວກ່ອນແລ້ວນະ ຄືຕູ້ຄຳເນີ້ຍໄປກ່ອນເນາະ ຕູ້ຄຳເປັນຄົນຕັ້ງຫົວຂໍ້ໃຫ້ເລີຍ ຕັ້ງໃຫ້ກ່ອນເລີຍວ່າ ຂ້ອຍໃຫ້ເຈົ້າ 2000 ເນາະ ຕາມຈິດໃຈຂ້ອຍຢາກໃຫ້ ແຕ່ບ່າວລາວລາວບໍ່ໄດ້ເວົ້າດອກວ່າຈະເອົາເທົ່ານັ້ນເທົ່ານີ້ ແຕ່ເຮົາວ່າຂ້ອຍໃຫ້ເຈົ້າ 2000 ອະ ໄປເຮັດໃຫ້ກິນນ້ຳກິນໃນ ນ້ຳອົກນ້ຳໃຈເນາະ ຫຼັງຈາກນັ້ນຄົນອື່ນຫຼັງໆເຂົ້າມາກະຕາມດ້ວຍ 2000 ຄືກັນພີ່ນ້ອງເອີຍເນາະ ນີ້ບ່າວລາວພີ່ນ້ອງເອີຍເນາະ ເວົ້າເຖິງວ່າໝູ່ເພື່ອນທີ່ເຮັດໃຫ້ ເອັກເຊັ່ນຫຍັງລາວເຮັດໃຫ້ໄດ້ເບິດເນາະ ແບບບ່າວນ້ອຍນີ້ແຫຼະ ທີ່ກຳລັງເປັນກະແສດຣາມາຢູ່ຕອນນີ້ເນາະ ແຕ່ບ່າວນ້ອຍເນີ້ຍ ບໍ່ຄືບ່າວລາວພີ່ນ້ອງ ບັດນີ້ເນາະ ບໍ່ຄືບ່າວລາວຄົນທີ່ເຮັດໃຫ້ຕູ້ຄຳນີ້ ລາວບໍ່ເປັນຄົນດີພີ່ນ້ອງເອີຍເນາະ ເຫັນຄວາມລຳບາກທຸກຍາກຂອງໝູ່ເພື່ອນຄືກັນ ແຕ່ວ່າຕາມທີ່ຕູ້ຄຳໄດ້ເບິ່ງຄລິບເນາະ ຫຼືວ່າຊົມທາງບ່າວໂບ້ ຫຼືວ່າບ່າວຫຍັງພີ່ນ້ອງ ຫຼັກໆນີ້ຕູ້ຄຳກໍຊິຈຳບ່າວໂບ້ກັບບ່າວເຕີຍ ເພາະວ່າບ່າວເຕີຍພົນເນີ້ຍ ເຄີຍຊວນເນາະ ເຄີຍຊວນຕູ້ຄຳເນີ້ຍເຂົ້າໄປຫາ ພີ່ນ້ອງເອີຍເນາະ ເຂົ້າໄປຫາທາງບ່າວນ້ອຍນີ້ແຫຼະ ບ່າວນ້ອຍປາກເຊນີ້ແຫຼະເນາະ ແລ້ວກໍບ່າວໂບ້ ບ່າວໂບ້ນີ້ລາວບໍ່ເວົ້າເຖິງບ່ອຍເນາະ ທາງອ້າຍເຕີຍພົນເພິ່ນກໍວ່າ ກຸ່ມເພິ່ນກໍດີເນາະ ເພິ່ນກໍໄດ້ເຮັດເພງໄປເຕັ້ນ ເອັມບອກ MV ນຳນີ້ແຫຼະ ທາງຕູ້ຄຳກໍຍັງບໍ່ໄດ້ຕັດສິນໃຈເຂົ້າໄປຫາພີ່ນ້ອງເອີຍເນາະ ເພາະວ່າຕູ້ຄຳກໍບໍ່ຄ່ອຍມີເວລາຊ່ວງນັ້ນພີ່ນ້ອງເອີຍເນາະ ເຮັດວຽກແຕ່ງານ ແຕ່ວ່າຕູ້ຄຳພໍຮູ້ ແຕ່ໜຶ່ງໃນທີມງານຂອງເພິ່ນນະ ຕູ້ຄຳຮູ້ຈັກພີ່ນ້ອງເອີຍເນາະ ຄືບ່າວເຕີຍພົນ ບ່າວເຕີຍພົນເນີ້ຍເຄີຍມາຫາຕູ້ຄຳ ແລະ ເຄີຍອອກຊ່ອງຂອງຕູ້ຄຳ ແລ້ວກໍອອກຊ່ອງເພິ່ນນຳກັນຢູ່ເດ້ພີ່ນ້ອງເອີຍເນາະ ລາວກໍຊວນຂ້ອຍເນີ້ຍເນາະ ຊວນຕູ້ຄຳເນີ້ຍໄປຫຼິ້ນ ໄປຖ່າຍທຳກັບທີມງານເຂົາ ບ່າວໂບ້ ເຂົາ ບ່າວນ້ອຍຫຍັງນີ້ແຫຼະເນາະ ແຕ່ຕູ້ຄຳກໍຍັງບໍ່ໄດ້ໄປ ຈົນມີເລື່ອງແດງ ຫຼືວ່າເປັນກະແສດຣາມາ ເຖິງຄຸກເຖິງຕະລາງ ຕິດຄຸກກັນເລີຍທີດຽວພີ່ນ້ອງເອີຍເນາະ ເພາະວ່າບ່າວນ້ອຍປາກເຊເນີ້ຍຖືກຄະດີເນາະ ຖືກທາງທີມງານຢູທູບເບີໝູ່ຄູ່ກັນເນີ້ຍ ທຳຄະດີ ແຈ້ງຄະດີ ແຈ້ງຄວາມຫັ້ນແຫຼະ ເຖິງຄຸກເຖິງຕະລາງ ເພາະວ່າເປັນຫຍັງຄືເປັນແນວນັ້ນ ເພາະທຸກຢ່າງເກີດຈາກການກະທຳຂອງບ່າວນ້ອຍປາກເຊ ພີ່ນ້ອງເອີຍເນາະ ຕູ້ຄຳກໍຂໍເວົ້າຕົງໆເລີຍ ເປັນຫຍັງຕູ້ຄຳເຖິງບໍ່ໄປຕອນທີ່ວ່າອ້າຍເຕີຍພົນເນີ້ຍມາຊວນໄປ ເພາະວ່າຕູ້ຄຳ ເວົ້າຕົງເລີຍ ຕູ້ຄຳກໍບໍ່ມັກເນາະ ບໍ່ຄ່ອຍຖືກຊະຕາກັບບ່າວນ້ອຍປາກເຊ ຕາມທີ່ຕູ້ຄຳເບິ່ງແຫຼະ ຕູ້ຄຳສັງເກດ ຕູ້ຄຳເບິ່ງການເວົ້າການຈາ ເບິ່ງສາຍຕາລາວເນີ້ຍເນາະ ຕູ້ຄຳວ່າ ໂອ້ ຕູ້ຄຳເລີຍ ໃນສ່ວນຕົວຂອງຕູ້ຄຳເນີ້ຍ ຕູ້ຄຳເນີ້ຍບໍ່ມັກລາວເນາະ ບໍ່ແບບວ່າ ຄືບໍ່ຖືກສະໂຫຼກກັນຫັ້ນນະ ຄືບໍ່ຖືກຊະຕາ ຕູ້ຄຳກະ ແຕ່ກໍບໍ່ເຖິງວ່າໂກດກຽດແຄ້ນອີ່ຫຍັງກັນໄດ໋ ເພາະວ່າເຮົາບໍ່ໄດ້ຮູ້ຈັກກັນເນາະ ພຽງແຕ່ວ່າຮູ້ສຶກແບບບໍ່ຖືກຊະຕາ ຕູ້ຄຳເລີຍບໍ່ໄປ ຊຶ່ງບ່າວໂບ້ ເອີຍ ຊຶ່ງຂໍອະນຸຍາດເນາະ ຂໍໂທດ ຊຶ່ງບ່າວເຕີຍພົນເນີ້ຍ ຊວນຕູ້ຄຳໄດ໋ ຊວນໃຫ້ໄປຮ່ວມງານນຳ ໄປ ເຂົາບໍ່ວ່າ ເພິ່ນກໍດີ ຄືບ່າວໂບ້ຫຍັງກໍດີ ດີເນາະ ແຕ່ທີ່ຕູ້ຄຳໄດ້ຊົມເບິ່ງນະ ທາງມີບ່າວຜູ້ໜຶ່ງນະ ບ່າວຍັງບໍ່ຈັກຊື່ລາວເນາະ ທີ່ຕູ້ຄຳເບິ່ງຄລິບມື້ກີ້ ເອົ້າ ດຽວເຮົາຊິພາໄປເບິ່ງຄລິບເພິ່ນກ່ອນໜ້ອຍໜຶ່ງເນາະ ຈັກ 4-5 ນາທີ ໄປເບິ່ງໄປຊົມກັນວ່າເພິ່ນເວົ້າໃນທາງໃດເນາະ ພີ່ນ້ອງເນາະ ໄປເບິ່ງໄປຊົມກັນເລີຍ. ໄດ້ເຂົ້າໃຈ ຄືວັນນີ້ອະ ບ່າວຕົ້ນເອງຢາກມາຖາມເພື່ອນແຈັບນະວ່າ ເລື່ອງລາວຕອນນີ້ທີ່ມັນເກີດຂຶ້ນກັບນ້ອຍປາກເຊເນີ້ຍ ຄືນ້ອຍປາກເຊກໍໄປຢູ່ລາວແລ້ວທີນີ້ເນາະ. ໃຊ່. ເກີດເລື່ອງເກີດລາວ ແລ້ວກໍແຈ້ງຈົງແຈ້ງຈັບນ້ອຍປາກເຊ ມີຄະດີ ໃນ ແນ່ນອນ ຖ້າປະເທດໄທເຂົາ ຕອນນີ້ເຂົາເຂົ້າມາໄມ່ໄດ້ແນ່ນອນ. ຄັບ ຄື ຢາກຖາມເພື່ອນແກັບວ່າ ໄປສະໜິດກັບນ້ອຍປາກເຊກີ່ປີລະ ກີ່ເດືອນ? ອ້າວ ປະມານ ໄມ່ໜ້າຈະເຖິງປີນະເພື່ອນ ກໍຢູ່ລາວໆ ໜ້າຈະ ແຕ່ກໍເກືອບປີເໝືອນກັນນະ 7-8 ເດືອນເນາະ. ມັນກໍເກືອບປີເນາະ ໜ້າຈະ 10 ເດືອນຂຶ້ນນະ 11 ເດືອນນະ. ເພາະວ່າຕອນທີ່ທຳຫຼັງບ້ານອະ ຢູທູບອະ ເພາະວ່າໃຫ້ ຂໍອະນຸຍາດເອີ່ຍຊື່ນຳ ບ່າວສູນທຳໃຫ້ ບ່າວສູນທຳໃຫ້ແລ້ວ ແຕ່ບາງທີມັນດູຊ້າ ແຕ່ເຂົາກໍເຝົ້າດູຢູ່ໄງ ເໝືອນກັບ ໄມ່ຮູ້ເໝືອນກັນ ເຮົາອາດຈະມີປະຕິກິລິຍາກັບເພື່ອນຫຼາຍໆຄົນ ເຂົາຈະເຝົ້າດູເຮົາຢູ່. ທີນີ້ກໍຄື ເຄີຍມີໂອກາດໄດ້ເຈີເຂົາຄັ້ງໜຶ່ງ ເຂົາກໍຖາມເຖິງຫຼັງບ້ານ ກໍເລີຍພູດໃຫ້ເຂົາຟັງ ທີນີ້ເຂົາກໍຢາກດູແລໃຫ້ອະໄລເງີ້ຍ ເຂົາກໍນຳສະເໜີຫຼາຍຮອບ. ທີນີ້ເຮົາໄມ່ ເຂົາຈະອາສາທຳໃຫ້ ຄືພິນເນຍ ເຮົາຂໍໄປແລ້ວສາມຮອບໃຊ່ປະ ຂໍໄປເພື່ອທີ່ຈະມາກອກ Google AdSense ນະ ທີນີ້ກໍເລີຍ ເຂົາດູວ່າເຫຼືອສິດຢືນຢັນຕົວຕົນໄດ້ແລ້ວນະ ເຂົາບອກວ່າຢືນຢັນຕົວຕົນນີ້ຈະໄດ້ເລີຍ. ເຂົາກໍອາສາພູດຢ່າງເງີ້ຍ ກໍເລີຍບອກວ່າ ພີ່ໄມ່ມີຕັງໃຫ້ນະ ຖ້າເກີດວ່າທຳໃຫ້ພີ່ ພີ່ຈະໃຫ້ເທົ່າທີ່ພີ່ຢາກໃຫ້. ກໍເລີຍບອກເຂົາ ເຂົາໂອເຄ ເຂົາໂອເຄກໍໃຫ້ເຂົາທຳ. ທີນີ້ເຂົາທຳເສັດກໍໄດ້ຈິງໆ ທຳເສັດອີກວັນລຸ້ງຂຶ້ນກໍທຸກຢ່າງມັນກໍໂອເຄ ກໍລໍແຄ່ເງິນເຂົ້າ. ທີນີ້ກໍເລີຍບອກກັບທາງບ່າວສູນ ທີ່ຈິງບ່າວສູນບອກເຂົາກ່ອນແລ້ວລະ. ທີນີ້ກໍເລີຍບອກເຂົາ ຜ່ານໄປ 4 ວັນເພື່ອນ ພິນທີ່ບ່າວສູນຂໍໃຫ້ມາ ມາ ພິນກໍມາ ມາ. ອໍ ຄືຜ່ານໄປ 4 ວັນ 4 ວັນພິນ ນະ ຕອນນັ້ນກໍຮູ້ວ່າເພື່ອນໄມ່ໄດ້ຊອບກັບເຂົາຢູ່ແລ້ວ ໄມ່ຖືກໂສຫຼກອະໄລກັນນະ ແຕ່ວ່າເຮົາກໍຄິດຢ່າງໜຶ່ງວ່າ ເຮົາກໍມີຂ່າວອະໄລສັກຢ່າງ ຄົນໂນ້ນມາພູດໃຫ້ຟັງ ຢ່າງນັ້ນຄືນີ້ຟັງອັນນີ້ ເຮົາໄດ້ຍິນໄມ່ໄດ້ຍິນ ເຮົາກໍຟັງ ອັນໄໜທີ່ລະມັດລະວັງໄດ້ກໍລະມັດລະວັງ ອັນໄໜທີ່ສອນເຂົາໄດ້ກໍສອນ ເພາະວ່າເຮົາຈະຄິດໃນໃຈ ເຮົາຈະເອົາໃຈຊື້ໃຈ ເຮົາເອົາໃຈແລກໃຈເລີຍ. ຖ້າເກີດວ່ານ້ອງເນຍຈິງໃຈກັບເຮົາ ແນ່ນອນເຮົາກໍຈະຈິງໃຈ ໄມ່ວ່າຈະອະໄລກໍແລ້ວແຕ່ ໃນຄວາມເປັນພີ່ ໃນເລື່ອງຂອງສັງຄົມ ເຮົາຄິດວ່າເຮົາຜ່ານມາກ່ອນ ແຕ່ໃນເລື່ອງຂອງໂຊຊຽວ ໃນເລື່ອງຂອງໄອ້ເຫຼົ່າເນີ້ຍ ເຮົາໄມ່ຮູ້ ເຮົາກໍເຂົາເໜືອກວ່າຢູ່ແລ້ວ ຕົງນັ້ນເຮົາກໍໄມ່ໄປສົນໃຈເນາະ ເຮົາຈະເອົາຄວາມຈິງໃຈຈາກຄວາມເປັນພີ່ນີ້ແຫຼະໃຫ້ເຂົາ. ກໍເຂົາກໍຍອມຮັບນະເພື່ອນ ເຂົາກໍປະຕິບັດກັບເຮົາຢ່າງພີ່ຊາຍຄົນໜຶ່ງເໝືອນກັນ ອັນນີ້ເຮົາຍອມຮັບ ສ່ວນດີເຮົາກໍຕ້ອງບອກວ່າເຂົາດີເນາະ ສຳລັບບ່າວແຈັບນະ ເຂົາໄມ່ເຄີຍເອົາປຽບບ່າວແຈັບເລີຍສັກຄັ້ງນະຄັບ. ແຕ່ກັບຄົນອື່ນເນຍ ຖາມວ່າບ່າວແຈັບກໍພໍເຫັນບ້າງໄໝ ນິດໆໜ້ອຍໆເນາະ ແຕ່ເຮົາໄມ່ຮູ້ວ່າເຂົາມີຮັບຈ້າງທຳຄົນໂນ້ນທຳໃຫ້ຄົນນີ້ ອັນນັ້ນເຮົາໄມ່ຮູ້ແນ່ນອນ ເພາະເປັນລາຍໄດ້ຂອງເຂົານະຄັບ. ແຕ່ວ່າບາງຄົນທີ່ເຂົາໄມ່ຊອບ ເຂົາຈະພູດໃຫ້ຟັງ ອັນນີ້ແຫຼະທີ່ເຮົາຈະຫ້າມເຂົາປະຈຳ ຄືເຂົາໄມ່ຊອບ ຢ່າງເຊັ່ນວ່າ ກັບບ່າວຍອດ ຄັ້ງໜຶ່ງກໍມີຄວາມຮູ້ສຶກວ່າເຂົາລຽກອະໄລເພື່ອນ ມັນຂັດໃຈກັນຄັ້ງໜຶ່ງ. ຄືບ່າວຍອດນະ ຄືເຂົາທຳຢູທູບເນາະ ຄືເຂົາທຳຢູທູບ ແຕ່ເຂົາມີເພື່ອນຄົນໜຶ່ງ ເພື່ອນຄົນໜຶ່ງໜ້າຈະເປັນຄົນແຖວບ້ານເມຍຄົນນີ້ແຫຼະ. ແຕ່ຜູ້ຍິງຄົນນັ້ນເຂົາມີຜົວຢູ່ແລ້ວ ແຕ່ເອົາຜູ້ຍິງຄົນນັ້ນມາທຳຄອນເທັນຫາຜົວຄົນໄທ. ອໍ ເອີ ບ່າວຍອດແລ້ວເອົາໄປຣີແອັກຊັນ ທີ່ລົບ. ຖ້າເປັນຜົມນະ ອັນນີ້ບ່າວຍອດເຂົາລົບໃຫ້ ແຕ່ຜົມໄມ່ລົບແນ່ນອນ. ໂອ້ ຕົງນັ້ນກໍເລີຍທຳໃຫ້ບ່າວຍອດກໍໄມ່ຄ່ອຍກັບ ຈິງໆ ບ່າວຍອດເນຍ ເຂົາໄມ່ໄດ້ອະໄລມາກມາຍຢູ່ແລ້ວ ແຕ່ບ່າວນ້ອຍເຂົາບອກ ເຂົາຈະພູດຕະຫຼອດວ່າ ເຮີ້ຍ ທຳຢ່າງນີ້ໄມ່ໂອເຄ ໄມ່ໂອເຄ ແຕ່ປາກເຂົາບາງຄັ້ງເຂົາບອກວ່າ ເຮີ້ຍ ເຂົາໄມ່ມີອະໄລ ແຕ່ຄັ້ງນີ້ໄມ່ມີອະໄລ ຄັ້ງໜ້າກໍພູດໃຫ້ຟັງຢູ່ນັ້ນແຫຼະ. ກໍເລີຍແບບບອກເຂົາ ໄອ້ເສືອ ບາງຢ່າງຕ້ອງມອງຂ້າມເວີຍ ໄມ່ໃຊ່ວ່າເຮົາຈະມານັ່ງເກັບຄິດເປັນເຈົ້າຄິດເຈົ້າແຄ້ນຢ່າງເງີ້ຍ ມັນຈະ ເພື່ອນເຮົາຈະເປັນໄປຍັງໄງ. ແຕ່ທີນີ້ກໍຫຼາຍຄົນກໍພູດໃຫ້ຟັງແຫຼະ ຄວາມໄມ່ຊອບນະເພື່ອນ. ບ່າວໂບ້ເອງນະ ກະນ້ອຍປາກເຊນີ້ກໍບ່າວແຈັບນີ້ແຫຼະ ຄົນເຊື່ອມ ກໍເອົາໄປໃຫ້ເຈີກັນ. ແຕ່ກ່ອນບ່າວໂບ້ໄມ່ຊອບນະ ບ່າວໂບ້. ບ່າວໂບ້ນີ້ພູດຕົງໆກັບບ່າວນ້ອຍເລີຍ ຕອນເຈີກັນກໍບອກ ກໍຂໍອະນຸຍາດພູດພາສາລາວ ເຮົາບໍ່ມັກໂຕເດ້ ເຮົາບໍ່ມັກໂຕເລີຍ ບໍ່ມັກແບບນີ້. ບ່າວໂບ້ເປັນຄົນທີ່ເວລາທີ່ຈະຕົງຕໍ່ໜ້າເຂົາຈະຕົງໆເລີຍເໝືອນກັນ ແຕ່ວ່າເຮົາຄຸຍກັນໄດ້ ທຳງານຮ່ວມກັນໄດ້ ທີນີ້ເຮົາຕ້ອງຮູ້ຈັກປັບຕົວຫາກັນນະ ອະໄລເງີ້ຍ. ແຕ່ເຂົາກໍ ທີ່ສຸດແລ້ວກໍ ພໍບ່າວແຈັບໄປມາຫາສູ່ບ່ອຍໆ ກໍບ່າວໂບ້ກັບບ່າວແຈັບກໍແນ່ນອນຢູ່ແລ້ວ ກໍເປັນຕ່າງກັບເພື່ອນຕົ້ນເນາະ ໄປດ້ວຍກັນຕະຫຼອດ. ທີນີ້ພໍເພື່ອນໄປບ່ອຍໆ ກໍ ເຂົາກໍ ໂອ້ ໄມ່ເປັນໄລ ກໍເຂົ້າຄົບຫາກັນ ພູດຄຸຍກັນ ກໍໃຫ້ໃຈກັນແຫຼະລະດັບໜຶ່ງນະ. ກໍຕ້ອງຍອມຮັບຕົງນີ້ວ່າໃຫ້ໃຈລະດັບໜຶ່ງນະທຸກຄົນ. ຜົມບອກຕົງວ່າຜົມກໍ ສຳລັບຜົມ ຜົມກໍພູດທຸກຄົນເລີຍວ່າ ໄມ່ມີໃຄແທນທີ່ເພື່ອນຕົ້ນໄດ້ໃນຄວາມເປັນເພື່ອນ. ບ່າວໂບ້ເອງກໍຮັບຮູ້ເນາະ ແຕ່ວ່າໄມ່ໃຊ່ວ່າທຸກຄົນນັ້ນເຮົາໄມ່ຮັກ ເຮົາກໍໃຫ້ໃຈເໝືອນກັນ ໃຫ້ ຖອນໃຫ້. ຄືນ້ອຍປາກເຊເນຍ ຖ້າມັນໄມ່ຖອນຂອງມັນເອງ ມັນຈະໄມ່ຖອນຂອງໂບ້ ເພາະວ່າກົວໂບ້ຖາມວ່າ ທຳໄມຊ່ອງບ່າວນ້ອຍເຖິງຖອນ ຊ່ອງບ່າວໂບ້ທຳໄມເຖິງໄມ່ຖອນ ມັນຕີນຽນ ມັນຖອນທັງສອງຊ່ອງ. ເອີ ແລະອີກອັນໜຶ່ງກໍເພາະວ່າບ່າວໂບ້ເນຍ ເຂົາຢືນຢັນວ່າເຂົາຈະໄມ່ໃຫ້ ເຂົາມອງໄມ່ແຟ ເພາະຄລິບນີ້ໃຜກໍເອົາມາທຳໄດ້ ເນຍ ເຂົາເລີຍໄມ່ໃຫ້ ເລີຍແບບວ່າຄົງຈະຄິດອະໄລບາງຢ່າງຫຼືເປົ່າ. ໂອເຄພີ່ນ້ອງ ເປັນຈັ່ງໃດເນາະ ຫຼັງຈາກທີ່ໄປເບິ່ງໄປຊົມຄລິບທາງທີມງານເພິ່ນເນາະ ໄດ້ເວົ້າໄດ້ຄຸຍກັນເຖິງເລື່ອງບ່າວນ້ອຍ. ແຕ່ວ່າອ້າຍຜູ້ທີ່ເວົ້າໄວໆແດ່ນະເນາະ ຕູ້ຄຳກໍຖືກຊະຕາຢູ່ເດ້ ແຕ່ວ່າເພິ່ນນະຊິຖືກຊະຕາຕູ້ຄຳບໍ່ນີ້ ຕູ້ຄຳບໍ່ຮູ້. ຄຳຮູ້ສຶກຖືກຊະຕາຢູ່ເນາະ ແຕ່ວ່າເລື່ອງລາວເນາະ ເປັນຈັ່ງໃດກະທີ່ຕູ້ຄຳໄດ້ເວົ້າເຖິງນີ້ ມັນຜິດພາດປະການໃດເນາະ ກະກາບຂໍໂທດຂໍອະໄພນຳເດີເນາະ ແຕ່ຕູ້ຄຳກໍເວົ້າຕາມຂໍ້ມູນທີ່ເຮົາໄດ້ເບິ່ງເນາະ ແລ້ວກະເວົ້າຕາມທີ່ທາງທີມງານເພິ່ນສື່ອອກມາຫັ້ນແຫຼະເນາະ ພີ່ນ້ອງເນາະ. ແຕ່ວ່າຈະເປັນເລື່ອງຈິງບໍ່ ຫຼືບໍ່ຈິງເນີ້ຍ ຕອນແລກໆນີ້ ຕູ້ຄຳກໍວ່າຄິດວ່າມັນແມ່ນເລື່ອງຈິງບໍ່ເນາະ ແຕ່ພໍເບິ່ງໄປດົນໆ ມັນແມ່ນອີ່ຫຼີເດ້ພີ່ນ້ອງເອີຍເນາະ. ຊຶ່ງບ່າວນ້ອຍປາກເຊນີ້ກໍຄືວ່າກັບໄປຢູ່ລາວແລ້ວເນາະ ຊຶ່ງເຂົ້າມາປະເທດໄທບໍ່ໄດ້ເນາະ. ບໍ່ໜ້າເຊື່ອວ່າຊ່ອງຢູທູບ ຫຼືວ່າແບບນີ້ເນີ້ຍ ມັນຈະເຖິງຂັ້ນຕິດຄຸກຕິດຕະລາງກັນໄດ້ເນາະ ພີ່ນ້ອງເນາະ. ເພາະວ່າຕາມທີ່ເຮົາໄດ້ຕິດຕາມຂໍ້ມູນ ຕາມເພິ່ນໄດ້ວ່າອອກມາເນີ້ຍ ມັນຊິເປັນຄະດີສໍ້ໂກງນະພີ່ນ້ອງເນາະ ຊິເປັນຄະດີສໍ້ໂກງເນາະ. ຊຶ່ງລາວກະເກັ່ງເນາະ ທາງບ່າວນ້ອຍປາກເຊນີ້ເກັ່ງ ມີຄວາມຮູ້ດ້ານນີ້ ແຕ່ໄປໃຊ້ໃນທາງທີ່ຜິດ. ຊຶ່ງຄົນໄທເນາະ FC ໄທຫຼາຍໆຄົນກໍຊື່ນຊອບລາວ ຕິດຕາມລາວເນາະ ຕາມທີ່ຕູ້ຄຳໄດ້ເບິ່ງຫັ້ນແຫຼະ ຕິດຕາມລາວ ກໍບໍ່ຄິດວ່າຊິເປັນຄົນແນວນີ້ພີ່ນ້ອງເອີຍເນາະ. ແຕ່ລາວໃຊ້ຄວາມຮູ້ວິຊາທີ່ລາວມີເນີ້ຍ ໄປເຮັດກັບໝູ່ເພື່ອນເຈົ້າຂອງເອງເນາະ. ແບບຄືສຸພາສິດເພິ່ນວ່າອີ່ຫຍັງພີ່ນ້ອງ ຟ້ອງນາຍຂາຍເພື່ອນເນາະ ຟ້ອງນາຍຂາຍເພື່ອນ ຂ້າໄດ້ແມ້ກະທັ່ງພີ່ນ້ອງເນາະ ພີ່ນ້ອງເນາະ. ຕູ້ຄຳເນີ້ຍກໍມັກຢູ່ຄວາມຈິງເນາະ ເຫັນໃຜເວົ້າບໍ່ຈິງນີ້ ຕູ້ຄຳກໍຢາກແບບວ່າ ຢາກຕອບໂຕ້ ຢາກເວົ້າສວນເອົາໄດ໋ພີ່ນ້ອງເອີຍເນາະ ຕູ້ຄຳກໍມັກ. ແຕ່ໂຕຈິດໃຈຂອງຕູ້ຄຳເນີ້ຍ ບໍ່ເຖິງຂັ້ນວ່າຊິໃຊ້ຄວາມຮຸນແຮງ ໃຊ້ຄວາມຮຸນແຮງເນາະ ບໍ່ເຖິງຊິຂັ້ນວ່າຂ້າແກ່ງຟັນແທງກັນເນາະ ບໍ່ໄດ້ອາຄາດ ບໍ່ໄດ້ກຽດແຄ້ນປານນັ້ນ. ພຽງແຕ່ວ່າໃນເມື່ອເຮົາເຫັນໝູ່ຂອງເຮົາ ຫຼືວ່າໃຜທີ່ວ່າເດີນທາງຜິດເນາະ ຫຼືວ່າເຮັດໃນສິ່ງບໍ່ດີເນີ້ຍ ເຮົາກໍຢາກເຕືອນ ແລະ ຢາກບອກໝູ່ຫັ້ນແຫຼະພີ່ນ້ອງເອີຍເນາະ. ແຕ່ວ່າໝູ່ອາດຈະຄິດວ່າເຮົາເນີ້ຍຍັງດີບໍ່ພໍ ຫຼືວ່າຍັງບໍ່ເຖິງຂັ້ນຕ້ອງໄປບອກໄປແນະນຳໝູ່ບໍ່ ຫຼືວ່າເຖິງຂັ້ນນັ້ນເຮົາກໍບໍ່ຮູ້ເນາະ. ແຕ່ສິ່ງທີ່ເຮົາຮູ້ ບາງເທື່ອໝູ່ອາດຊິຮູ້ກໍມີເນາະ ແຕ່ໝູ່ບໍ່ສະແດງອອກ ພີ່ນ້ອງເອີຍເນາະ. ເພາະສະນັ້ນເນາະ ເລື່ອງນີ້ເນີ້ຍ ຄິດວ່າຈົບດ້ວຍການຕິດຄຸກບໍ່ ຫຼືວ່າຈັ່ງໃດເນາະ ພີ່ນ້ອງເນາະ. ຊຶ່ງຂໍ້ມູນຕາມທີ່ເຮົາໄດ້ເບິ່ງທາງທີມງານອ້າຍໂບ້ເນາະ ຫຼືວ່າທີມງານອ້າຍເຕີພົນເນີ້ຍ ອອກມາສະເໜີແນະນຳໃຫ້ຟັງ ໃຫ້ເວົ້າໃຫ້ເຖິງເນີ້ຍ ມັນເຊື່ອມໂຍງຕໍ່ກັນເບິດເລີຍພີ່ນ້ອງເອີຍເນາະ. ຕູ້ຄຳເບິ່ງໄດ໋ ຕູ້ຄຳເບິ່ງທຸກຂັ້ນຕອນໄດ໋ພີ່ນ້ອງ ມັນເຊື່ອມໂຍງຕໍ່ກັນເບິດເລີຍ ເຊື່ອມໂຍງຕໍ່ກັນເບິດ. ເພາະວ່າມີອ້າຍນ້ອຍປາກເຊຜູ້ດຽວ ທີ່ເປັນຄົນຖື ຫຼືວ່າກຳອີເມວ ທີ່ເປັນຄົນເຮັດຊ່ອງອີ່ຫຍັງຕ່າງໆນີ້ແຫຼະເນາະ ຫຼາຍຄົນກໍຄືຊິເຂົ້າໃຈ. ຊຶ່ງຄົນເຮັດເນີ້ຍ ມັນທຳໄດ້ເດ້ ແຕ່ວ່າລາວວາງແຜນນີ້ຄັກອີ່ຫຼີ ລາວວາງແຜນນີ້ເນາະ ລາວຊິເຊື່ອມໂຍງ ລາວວາງແຜນ ຖ້າເຮັດຕົງນີ້ ຖ້າເຮັດເທົ່ານີ້ນີ້ ເຂົາຊິສົງໄສ ເພາະສະນັ້ນເຮົາຕ້ອງເຮັດແບບນີ້ ແບບນີ້ ແບບນີ້. ແຕ່ທາງອ້າຍໂບ້ ທາງທີມງານອ້າຍໂບ້ເນາະ ທາງຜູ້ຖືກກະທຳນີ້ແຫຼະ ທາງບ່າວລຳບ່າວຫຍັງເພິ່ນນີ້ແຫຼະ ເພິ່ນກໍຈັບຈຸດໄດ້ແຫຼະເນາະ ຄົນເຮົາມັນໃຫຍ່ແລ້ວເດ້ພີ່ນ້ອງ. ອີກຢ່າງເຮົາກໍໄດ້ຄວາມຮູ້ຈາກເຈົ້າເອງ ເຈົ້າເປັນຄົນແນະນຳ ເຈົ້າເປັນຄົນສອນເອງ ເຮັດໜ້າປົກໜ້າຄລິບ ເຈົ້າກໍສອນຂ້ອຍເອງ ເຈົ້າພາຂ້ອຍເຮັດເອງເນາະ ແຕ່ເຈົ້າມາເຮັດແບບນີ້ ເຊື່ອມໂຍງກັນແບບນີ້ ໂອ້ຍ ເຮົາກໍພໍຊິຮູ້ເນາະ. ເຊິ່ງເພິ່ນກໍແນ່ໃຈວ່າ ທາງບ່າວນ້ອຍປາກເຊນີ້ເຮັດອີ່ຫຼີເນາະ ເພິ່ນກໍໄດ້ໄປແຈ້ງຄວາມ ເມືອບ້ານເຮົາກໍແຈ້ງທາງບ້ານເຮົາອີກ ທາງຈຳປາສັກພຸ້ນນະຊີ້ ພີ່ນ້ອງເອີຍເນາະ. ເອົ້າ ພີ່ນ້ອງເອີຍເນາະ ເລື່ອງລາວນີ້ຊິເປັນຈັ່ງໃດ ເຮົາກໍເປັນກຳລັງໃຈໃຫ້ທາງຜູ້ຖືກກະທຳ ແລະ ຜູ້ຖືກຕາມໄລ່ລ່າຈັບເຂົ້າຄຸກຢູ່ເນາະ. ອັນນີ້ກໍເປັນຜົນຈາກການກະທຳຂອງເຈົ້າບ່າວນ້ອຍປາກເຊເນາະ. ບ່າວນ້ອຍປາກເຊນີ້ມີຄັ້ງໜຶ່ງນະພີ່ນ້ອງ ທີ່ເປັນກະແສດຣາມາຄັ້ງໜຶ່ງ ທີ່ລາວໄດ້ອອກມາເວົ້າໃຫ້ປະເທດເຈົ້າຂອງເນາະ ເວົ້າດ້ອຍໃຫ້ປະເທດເຈົ້າຂອງຄືປະເທດລາວ ເພາະວ່າລາວລົງມາຢູ່ໄທເນາະ ລາວກໍເວົ້າຕາມເຮົາເຂົ້າໃຈເນາະວ່າ ຢາກໄດ້ວິວ ແລະ ເວົ້າຢາກໃຫ້ຄົນຕິດຕາມ ຢາກເປັນຄົນດັງ ແຕ່ເຮົາຕ້ອງຮູ້ວ່າເຮົາຢາກເປັນຄົນດັງແບບໃດເນາະ ແບບຄືອ້າຍເພິ່ນເວົ້າເມື່ອກີ້ນີ້ ເຮົາຢາກເປັນຄົນດັງແບບໃດ. ດັງໃຫ້ຄົນຍອມຮັບ ດັງໃຫ້ຄົນດ່າກໍໄດ້ ຖ້າເຈົ້າຍອມຮັບໄດ້ເນາະ ຄືອ້າຍເພິ່ນເວົ້າຫັ້ນແຫຼະ ພີ່ນ້ອງເອີຍເນາະ. ເອົ້າ ມີແຕ່ວ່າຈັ່ງຊີ້ແຫຼະ ພີ່ນ້ອງເອີຍເນາະ ກໍຝາກໄວ້ສ່ຳນີ້ ຜູ້ໃດເດ້ເນາະ ພີ່ນ້ອງ ຝາກໄວ້ສ່ຳນີ້ເນາະ ພີ່ນ້ອງເນາະ. ຈັ່ງໃດກໍໄປຕິດຕາມໃຫ້ກຳລັງໃຈກັນ. ຂໍຂອບຄຸນ ຂອບຄຸນຫຼາຍ FC ພໍ່ແມ່ພີ່ນ້ອງທີ່ເຂົ້າມາເບິ່ງມາຊົມ ກົດໄລກົດແຊໃຫ້ເນາະ. ສຳລັບຄລິບນີ້ ທຸກຄຳກໍຝາກພໍ່ແມ່ພີ່ນ້ອງກົດໄລກົດແຊ ກົດຕິດຕາມ ກົດ Subscribe ໃຫ້ແດ່ເດີເນາະ. ໂອເຄ ທຸກຄຳຄືຊິໄດ້ກ່າວຄຳວ່າສະບາຍດີ ແລະ ສະຫວັດດີຄັບ.